ܐܬܪܐ ܡܘܚܒ̈ܐ، ܫܠܡܐ ܠܘܟܘܢ ܐܝܬ ܝܘܡ ܟܡܐ ܨܦܝܝ ܝܠܗ. ܐܕܝܘܡ ܝܠܗ 11 ܒܝܪܚܐ ܕܣܦܬܡܒܪ. 17 ܫܢ̈ܐ ܩܕܡ ܐܕܝܐ، ܓܘ ܐܡܪܝܟܐ، ܓܘ ܡܕܝܢܬܐ ܕܢܝܘܝܘܪܟ، September 11، ܟܐ ܩܪܝ 9/11، ܚܕ ܡܢܕܝ ܩܘܡ ܠܗ ܟܕ ܟܠܗ ܕܘܢܝܐ ܥܓܒܬܐ ܗܘܐ ܓܢܗ ܐܡܪܝܟܐ ܙܐ. ܒܘܫ ܚܛܪ ܕܐܝܢ ܐܢܐ ܒܫܩܠܢ ܚܕ ܕܩܝܩܐ ܫܬܩܐ، ܓܢܝ ܒܬ ܟܠܢ ܠܩܠܝ ܥܠ ܐܝܩܪܐ ܕܐܬܪܐ ܕܓܘܗ ܒܚܝܐ ܝܘܚ، ܒܚܡܚ ܠܗ، ܐܝܕܐ ܡܬܚ ܠܗ ܨܕܪܢ، ܩܠܢ ܫܡܥܚ ܠܕܐܗܐ، ܗܝܟ ܚܕ ܩܠܐ ܠܝܬ ܠܗ، ܓܘ ܠܒܢ ܨܠܚ ܨܠܘܬܐ ܩܐ ܐܬܪ̈ܘܬܐ ܩܕ ܦܝܫܐ ܝܢܐ ܚܘܙܕܓܐ ܒܝܕ ܕܫܡܢ. ܚܕ ܕܩܝܩܐ ܡܘܝܕܠܐ. ܟܡܐ ܓܠܕܐ ܥܕܢܐ ܥܒܪܐ ܝܠܗ. 17 ܫܢ̈ܐ ܡܢ ܕܐܗܐ ܝܘܡܐ ܥܒܪܗ، 3000 ܓܢܬ̈ܐ ܙܘܕܐ ܬܡܐ ܡܘܢܝܚ ܠܗܘܢ ܓܢܝܗܝ ܡܢ ܕܐܗܐ ܝܘܒܠ، ܒܘܫ ܚܛܪ ܕܫܡܢܝܬܐ. ܡܢܕܪ ܕܫܡܢܝܬܐ ܡܢ ܐܬܪ̈ܘܬܐ ܩܕ ܠܐ ܝܢܐ ܓܢܝܗܝ ܡܘܪܕܢܐ، ܬܘܕܝܬܐ ܕܝܗܝ ܝܠܗ ܩܛܠܬܐ، ܩܛܘܠ ܗܠ ܦܝܫܬ. ܐܚܢܢ ܙܐ ܚܫܒܢ 103 ܫܢ̈ܐ ܡܢ ܩܕܡ ܐܕܝܐ، ܟܡܐ ܓܠܕܐ ܥܒܪܗ 103 ܫܢ̈ܐ ܡܢ ܦܪܡܐ ܕܐܬܘܪ̈ܝܐ. ܐܚܢܢ ܟܠ ܫܢܬܐ ܡܢܕܝ ܒܕܒܩܐ ܝܘܚ، ܗܘܚ ܒܣܝܡ̈ܐ، ܡܢ ܓܢܢ ܙܐ، ܡܢ ܫܘܬܦܘܝܬܢ، ܡܢ ܫܘܬܐܣܢ، ܦܪܝܫܐܝܬ ܡܢ ܣܝܦܘ ܩܕ ܝܠܗ ܠܡܕܟܘܪܐ ܡܕܘܥܐ ܩܐ ܐܢܫ̈ܐ، ܩܕ ܡܘܕܝ ܒܡܠܬܐ ܕܝܢ ܐܬܝܬܐ ܝܠܗ. ܐܝܢܐ ܐܚܢܢ ܓܘ ܕܐܗܐ ܐܬܪܐ ܒܚܝܐ ܝܘܚ، ܥܠ ܐܝܩܪܐ ܕܝܘܡܢ̈ܐ ܩܕ ܕܐܗܐ ܐܬܪܐ ܒܪܝܟܐ ܩܕ ܓܘܗ ܒܚܝܐ ܝܘܚ، ܡܨܚ ܩܕܪܐ ܩܬܗ ܡܬܚ، ܛܢܐ ܡܢܬܐ ܗܘܚ، ܚܐܪܘܬܐ ܩܕ ܕܝܢ ܝܘܒܠ، ܐܝܢܐ ܓܘ ܕܐܗܐ ܐܬܪܐ ܟܐ ܡܨܚ ܩܐ ܚܐܪܘܬܐ ܕܓܢܢ ܦܠܚܚ. ܩܕ ܡܨܚ ܡܢ ܕܐܢܝ ܚܘܙܕܝ̈ܐ ܩܕ ܦܬܝ ܡܫܬܢܐ ܦܪܩܚ، ܡܨܚ ܒܚܝܠܐ ܕܐܗܐ ܐܬܪܐ، ܐܢ ܟܠܢ ܚܝܠܐ ܡܬܚ ܡܘܝܕܠܐ، ܟܠ ܚܕ ܩܐ ܓܢܗ ܠܐ ܙܢ ܚܕ ܬܪܢܢܐ ܡܚܝܢܝ، ܟܐ ܡܨܚ ܚܕ ܗܝܪܬܐ ܡܢ ܐܬܪܐ ܫܩܠܚ، ܩܕ ܗܘܝܢ ܚܕ ܦܪܟܝܐ، ܡܨܚ ܚܝܡܐ ܒܫܠܡܐ، ܡܢ ܫܒܒܢ ܚܝܚ، ܓܢܢ ܬܓܒܪܢܐ ܓܢܢ. ܐܝܢܐ ܓܘ ܚܘܪܙܐ ܕܐܕܝܘܡ ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܩܕܡ ܟܡܐ ܫܒ̈ܬܐ ܩܕ ܝܗܘܐ ܚܕ ܡܬܬܐ ܕܐܝܩܪܐ ܥܠ ܚܕ ܐܬܘܪܝܐ ܐܘܡܬܢܝܐ، ܚܕ ܕܟܬܘܪ، ܚܕ ܐܣܝܐ، ܪܒܐ ܐܘܡܬܢܝܐ، ܕܟܬܘܪ ܦܘܠܝܣܝܢ، ܪܒܐ ܦܘܠܝܣܝܢ، ܫܘܬܦܘܬܐ ܕܣܢ ܗܘܙܐ ܡܢ ܫܘܬܦܘܬܐ ܕܠܘܣ ܐܢܓܠܣ، ܩܕ ܝܗܘܐ ܫܩܠ ܠܗܘܢ ܡܘܬܒ ܠܗܘܢ ܚܕ ܐܝܩܪܐ. ܩܕ ܚܕ ܕܫܢܐ ܝܗܒ ܠܗܘܢ، ܡܘܕܟܪ ܠܗܘܢ ܩܐ ܟܡܐ ܫܘܠܢ̈ܐ ܨܦܝܝ ܝܢܐ، ܟܡܐ ܦܠܝܚܐ ܝܠܗ ܓܘ ܚܩܠܐ ܕܣܦܪܝܘܬܐ، ܓܘ ܚܩܠܐ ܕܐܘܡܬܢܝܘܬܐ، ܪܒܐ ܫܘܠܢ̈ܐ ܩܕ ܥܒܝܕܐ ܝܠܗ. ܐܚܢܢ ܡܐܟ ܫܘܬܦܘܬܐ، ܡܐܟ ܐܘܡܬܐ، ܡܐܟ ܐܬܘܪܝܐ، ܓܪܓ ܩܐ ܐܢܫ̈ܐ ܩܕ ܩܐ ܕܝܢ ܦܘܠܚܢܐ ܝܢܐ، ܩܐ ܕܝܢ ܥܕܢܐ ܡܬܒܝ ܝܢܐ، ܚܕ ܡܢܕܝ ܡܢ ܓܢܗ ܒܫܒܩܢ ܩܕ ܐܚܢܢ ܝܠܦܚ، ܐܝܩܪܐ ܚܡܚ ܠܗ ܠܚܕ ܕܟܪܐ ܕܝܟ ܡܢ ܩܕܡ ܐܙܠܝ ܕܐܟܝ ܕܝܢܐ ܚܝܐ، ܩܕ ܝܕܥܝ ܐܚܢܢ ܐܝܩܪܐ ܒܝܕܥܝܐ ܝܘܚ، ܩܕ ܐܝܩܪܐ ܡܬܒܝ ܩܕ ܪܙܐ ܒܝܕܥܝܐ ܝܘܚ. ܫܘܬܦܘܬܐ ܕܣܢ ܗܘܙܐ ܡܢ ܫܘܬܦܘܬܐ ܕܠܘܣ ܐܢܓܠܣ ܗܘܝ ܒܣܝܡ̈ܐ، ܩܕ ܐܗܐ ܝܘܡܐ ܥܒܕ ܠܗܘܢ ܩܐ ܕܟܬܘܪ ܦܘܠܝܣܝܢ، ܚܕ ܐܝܩܪܐ ܩܕ ܡܘܬܒ ܠܗܘܢ. ܐܢܐ ܐܕܝܘܡ ܣܗܡܐ ܩܕܡܝܐ ܩܕ ܗܘ ܡܬܢܐ، ܩܕ ܝܢܐ ܐܢܫ̈ܐ ܕܝܢܐ ܒܘܬ ܕܝܗ ܗܡܙܘܡܐ، ܝܘܡܐ ܕܥܪܘܒܬܐ ܙܐ ܣܗܡܐ ܬܪܝ ܒܬ ܡܚܙܢ ܩܕ ܗܡܙܡܝܬܐ ܕܓܢܗ ܕܟܬܘܪ ܦܘܠܝܣܝܢ ܒܐܬܝܐ ܝܠܗ. ܡܚܠܝܬܐ ܚܕܟܐ ܬܠܬܐ ܫܒ̈ܬܐ ܥܒܝܪܬܐ ܝܠܗ، ܐܝܢܐ ܣܒܒ ܡܢܕܝܢ̈ܐ ܚܝܫܐ ܩܘܒܡ ܠܗܘܢ، ܫܒܐ ܒܛܒܚ ܝܗܘܐ، ܡܚܙܝܚ ܗܘܐ ܥܕܢܐ، ܐܝܢܐ ܐܕܝܘܡ ܝܘܡܐ ܕܥܪܘܒܬܐ، ܥܕܢܐ ܒܣ ܒܬ ܗܘܝܐ ܝܥܢܝ، ܩܕ ܡܨܚ ܐܢ ܡܚܙܝܚ ܠܗܘܢ. ܐܕܝ ܒܬ ܐܙܠܚ ܓܘ ܣܗܡܐ ܩܕܡܝܐ، ܐܢܐ ܗܠ ܦܪܩܬܐ ܕܚܘܪܙܐ ܡܢܘܟܘܢ ܠܐ ܝܘܢ ܡܚ ܩܬܘܟܘܢ ܬܢܝ ܦܘܫܘܢ ܒܫܝܢܐ، ܚܙܢܘܟܘܢ ܝܘܡܐ ܕܥܪܘܒܬܐ ܡܢܕܪܫ ܚܕܐ ܐܚܪܬܐ ܩܐ ܣܗܡܐ ܬܪܝ ܕܐܗܐ ܚܘܪܙܐ. ܒܣܝܡܐ ܪܒܐ، ܐܙܠܚ ܠܕܐܗܐ ܚܘܪܙܐ. ܫܠܡܐ ܥܠܘܟܘܢ. ܐܢܐ ܫܡܝ ܕܢܝܐܝܠ ܝܠܗ، ܗܡܙܘܡܐ ܝܘܢ ܩܬܘܟܘܢ ܡܢ ܡܕܝܢܬܐ ܕܣܬܘܟܗܘܠܡ، ܐܬܪܐ ܕܣܘܝܕܢ. ܢܝܫܝ ܝܠܗ ܫܪܟܢ ܡܢܘܟܘܢ ܒܕܐܗܐ ܝܘܡܐ ܒܣܝܡܐ ܕܡܘܪܝܙܐ ܝܬܘܢ ܩܐ ܐܝܩܪܐ ܕܟܬܘܪ ܪܘܒܪܬ ܦܘܠܘܣܝܢ. ܐܢܐ ܒܓܪܒܢ ܒܟܪܝܘܬܐ ܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ ܩܕ ܒܘܫ ܙܘܕܐ ܒܬ ܡܕܥܝ ܠܗ ܕܟܬܘܪ ܪܘܒܪܬ ܦܘܠܘܣܝܢ ܗܩܢ ܠܗܘܢ ܩܬܘܟܘܢ. ܐܢܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܣܝܥܬܐ ܘܝܠܝܡ ܕܢܝܐܝܠ ܘܣܝܥܬܐ ܕܫܘܬܦܘܬܐ ܟܝܕܐ ܝܢܐ ܩܬܝ ܩܕ ܗܘܢ ܥܡܘܟܘܢ ܒܕܐܗܐ ܝܘܡܐ. ܐܟܐ ܐܝܩܪܐ ܝܠܗ ܩܬܝ. ܐܝܢܐ ܒܫܡܐ ܝܘܢ ܐܢܐ ܠܐ ܡܨܝ ܠܝ ܐܝܟ ܛܠܒܬܐ ܕܒܥܘܬܐ ܕܣܝܥܬܐ ܐܬܝܢ ܗܘܢ ܥܡܘܟܘܢ. ܘܡܢܕܝ ܕܒܥܝܢ ܒܘܬ ܕܟܬܘܪ ܪܘܒܪܬ ܦܘܠܘܣܝܢ ܬܢܢ ܩܬܘܟܘܢ ܝܠܗ ܐܗܐ ܩܕ ܐܗܐ ܓܘܢܩܐ ܗܪ ܡܢ ܝܘܡܢ̈ܐ ܕܒܠܝܡܘܬܗ ܡܘܚܙܐ ܠܗ ܟܡܐ ܚܝܠܢܐ ܝܠܗ ܓܘ ܟܠ ܚܣܝܬܐ ܕܩܕ ܡܥܒܕܝܢܝ ܚܕ ܐܢܫܐ ܚܝܠܢܐ ܡܢܬܝܢܐ ܓܪܓ ܗܘܝ ܠܗ. ܝܕܥܬܝ ܩܐ ܪܘܒܪܬ ܗܘܝܬܐ ܝܠܗ ܐܢܐ ܐܝܡܢ ܕܝܢ ܟܠܣܐ ܕܫܒܥܐ ܒܚܫܒܢ ܓܘ ܟܪܡܢܫܐ. ܐܢܐ ܡܢ ܥܝܪܩ ܐܬܝܐ ܝܘܢ ܘܒܪܝܐ ܬܡܢ ܗܘܐ، ܟܠܣܐ ܕܫܒܥܐ، ܬܡܢܝܐ ܘܬܫܥܐ، ܡܢ ܪܘܒܪܬ ܡܘܝܕܠܐ ܩܝܡܐ ܚܝܫܐ ܗܠ high school، ܓܙܚ ܡܢ ܒܬܪ ܟܠܣܐ ܕܬܫܥܐ ܩܪܝ ܪܘܒܪܬ ܕܪܣܐ ܩܪܝܐ ܠܗ، 12 ܦܘܪܩܐ ܠܗ، ܘܚܫ ܠܗ ܩܐ ܝܗܒܠܬܐ ܕܨܚܨܝܬܐ ܩܕ ܓܘ ܐܬܪܐ ܕܐܝܪܢ ܟܠ ܫܢܬܐ، ܐܗܐ ܨܚܨܝܬܐ ܫܢܬܝܬܐ ܟܐ ܥܒܕܝ ܠܗ، ܐܢ ܐܢܫ̈ܐ ܕܒܥܝ ܥܒܪܝ ܓܘ ܒܝܬ ܨܘܒܐ، ܓܪܓ ܗܝ ܨܚܨܝܬܐ ܝܗܒܝ ܠܗ. ܘܡܢܕܝ ܕܒܥܝܢ ܬܢܢ ܩܬܘܟܘܢ، ممكن ܗܘܝܬܘܢ ܫܡܝܥܐ ܥܓܒܝܬܘܢ، ܪܘܒܪܬ ܚܫ ܠܗ ܫܘܪܟ ܠܗ ܓܘ ܕܐܗܐ ܨܚܨܝܬܐ، ܘܗܘܐ ܠܗ ܝܠܐ ܩܕܡܝܐ ܓܘ ܟܠܗ ܐܬܪܐ ܕܐܝܪܢ. ܝܥܢܝ ܐܢܐ ܐܡܝܪܐ ܒܘܫ ܪܒܐ ܪܘܒܪܬ ܡܘܝܐ ܝܗܘܐ، ܘܐܗܐ ܚܕ ܡܢܕܝ ܕܥܓܒܐ ܝܠܗ. ܗܪ ܐܗܐ ܗܘܐ ܠܗ ܣܒܒ ܩܕ ܕܟܬܘܪ ܪܘܒܪܬ ܟܠܗ ܐܚܪܢܐ ܒܘܫ ܙܘܕܐ ܝܕܥ ܠܗܘܢ ܩܬܘ ܐܗܐ ܡܢܝ ܝܠܗ. ܕܟܬܘܪ ܪܘܒܪܬ ܠܐ ܝܘܢ ܒܬܟܪܗ ܓܘ، ܐܢܐ ܕܝܢ ܐܬܝܐ ܡܢ ܥܝܪܩ، ܟܠܣܐ ܕܚܕ، ܩܪܝܘܢ ܚܕ ܫܒܬܐ، ܫܒܝܪܢ ܬܪܝ ܬܠܬܐ، ܐܝܬ ܗܘܐ ܠܗ ܚܠܬܐ ܕܕܟܬܘܪ ܪܘܒܪܬ ܦܘܠܝܣܝܢ، ܡܢܚܬܐ ܕܪܒܝ ܠܘܝܣ ܫܗܒܙ، ܐܝ ܡܕܒܪܢܬܐ ܕܡܕܪܫܬܐ ܕܐܬܘܪ̈ܝܐ ܝܗܘܐ. ܐܝ ܥܒܕ ܠܗ ܐܝ خدمة ܒܘܫ ܓܘܪܬܐ ܩܐ ܡܠܬܗ ܘܩܐ ܕܝܝ ܩܐ ܪܘܒܪ ܐܝܟ ܕܝܢ ܓܢܬ̈ܐ، ܩܕ ܗܘܐ ܠܢ ܓܘ ܕܗܝ مدرسة، ܩܡ ܡܠܦܐ ܠܢ ܐܘܪܚܐ ܕܝܗܒܠܬܐ ܫܩܠܬܐ ܡܢ ܐܢܫ̈ܐ، ܕܐܟܝ ܪܦܬܪ ܥܒܕܚ، ܕܐܟܝ ܓܘܓܚ ܠܕܘܢܝܐ، ܚܙܚ ܠܗ ܒܚܕ ܥܝܢܐ ܒܘܫ ܪܘܝܚܬܐ. ܟܡܐ ܩܪܝܐ ܗܘܐ ܠܢ ܠܫܢܐ ܣܘܪܝܝܐ، ܟܕ ܕܪܩܘܒܠ ܩܢܘܢ ܕܚܘܟܡܐ ܗܝ ܥܕܢܐ ܗܩܘܬܐ ܠܝܬ ܗܘܐ ܠܢ ܩܪܚ ܗܘܐ ܠܫܢܐ ܕܝܡܐ. ܐܝܢܐ ܐܢܐ ܩܐ ܕܝܢ ܟܡܐ ܩܪܝܐ ܗܘܐ ܠܫܢܐ ܣܘܪܝܝܐ. ܟܐ ܦܠܛܐ ܗܘܐ، ܟܐ ܐܙܠܐ ܗܘܐ، ܟܐ ܟܠܝܐ ܗܘܐ ܩܡ ܬܪܥܐ ܕمدرسة، ܟܐ ܫܩܠܐ ܗܘܐ ܠܒܕܪ، ܚܙܐ ܗܘܐ ܚܠܐ ܠܗ ܒܐܬܝܐ ܐܢܫ̈ܐ ܕܚܘܟܡܐ. ܗܝ ܥܕܢܐ ܒܐܬܝܐ ܝܠܗ ܐܢܫ̈ܐ ܕܚܘܟܡܐ، ܝܗܒܐ ܗܘܐ ܚܒܪܐ ܫܬܘܟܘܢ ܓܘ ܡܢܗ، ܣܒܒ ܐܬܐ ܠܗܘܢ ܐܢ ܐܢܫ̈ܐ. ܐܚܢܢ ܕܦܣܠܐ ܩܪܝ ܠܢ، ܚܪܬܐ ܪܒܝ ܠܘܝܣ ܩܐ ܕܝܢ ܓܘ ܫܘܬܦܘܬܐ ܟܠ ܟܪܣܛܝܢܝܬܐ، ܘܡܢ ܓܘ ܫܢ̈ܐ 12، 13 ܫܢ̈ܐ ܚܘܐ ܫܘܪܐ ܠܢ ܐܚܢܢ ܒܝܠܦܐ ܒܘܬ ܟܬܒ̈ܐ ܩܕܝܫ̈ܐ، ܒܩܪܝܐ، ܦܫܘܩܐ، ܓܡܥܝܬ̈ܐ ܒܥܒܕܐ، ܟܠ ܐܢܝ ܗܘܐ ܠܗܘܢ ܗܘ ܢܣܝܢܐ ܩܕܡܝܐ ܕܝܢ ܩܕ ܕܐܟܝ ܒܕܪ ܡܢ مدرسة ܡܘ ܐܝܬܢ ܓܘ ܚܝܘܬܐ ܕܚܕ ܡܢܢ، ܐܚܢܢ ܡܘ ܓܪܓ ܥܒܕܚ. ܪܘܒܪ ܚܫ ܠܗ ܩܪܝ ܠܗ ܗܟܡܘܬܐ، ܘܗܘ ܡܢܕܝ ܐܚܪܢܐ ܩܕ ܡܥܓܒܢܐ ܥܒܕ ܠܗ، ܐܗܐ ܗܘܐ ܩܕ ܬܙܐ ܕكونكور ܕܕܢܫܓܗ، ܬܙܐ ܕܗܟܡܘܬܗ ܩܕ ܓܪܓ ܡܥܒܪ ܗܘܐ ܠܗ، ܐܝܟ ܟܠ ܟܐ ܡܥܒܪܝ ܠܗ thesis. ܐܝܢ ܟܬܒ ܠܗ ܚܕ ܡܢܕܝ ܡܥܓܒܢܐ ܐܚܪܢܐ، ܐܝܟ ܒܝܬܐ ܩܕܡܝܬܐ ܓܘ كونكور. ܘܐܗܐ ܗܘܐ ܩܕ ܬܙܐ ܟܬܝܒܐ ܠܗ ܒܘܬ ܗܟܡܘܬܐ ܓܘ ܐܬܘܪ ܘܡܥܒܕܢܘܬܐ ܟܪܘ ܥܠ ܗܟܡܘܬܐ ܕܐܕܝܐ ܕܘܢܝܐ. ܐܗܐ ܝܠܗ ܚܕ thesis، ܚܕ ܟܬܒܐ ܝܠܗ ܩܕ ܟܠ ܚܕ ܐܬܘܪܝܐ ܩܪܝ ܠܗ ܒܬ ܥܓܒ، ܒܬ ܡܒܣܡ ܒܝܗ. ܐܗܐ ܡܛܥܢܘܝܬ̈ܐ ܩܕ ܕܟܬܘܪ ܪܘܒܪ ܓܘ ܕܗܝ thesis ܩܕ ܟܬܒܐ ܠܗ، ܕܐܟܝ ܐܬܘܪ̈ܝܐ ܗܟܡܘܬܐ ܕܐܟܝ ܝܗܘܐ، ܐܠܝܫܐ ܡܛܝܬܐ ܗܘܐ، ܥܠ ܡܘ ܕܪܓܐ ܡܛܝܬܐ ܗܘܐ. ܐܗܐ ܐܝܬܢ، ܟܐ ܡܨܝܬܘܢ ܩܪܝܬܘܢ ܘܡܝܬܘܢ، ܚܙܝܬܘܢ ܟܡܐ ܡܢܕܝ ܡܥܓܒܢܐ. ܐܢܐ ܓܢܝ ܐܝܬ ܗܘܐ ܠܝ ܐܗܐ ܐܝܩܪܐ ܬܢܝܢ، ܩܕ ܐܗܐ thesis type ܡܚܝܐ ܠܝ ܩܐ ܕܟܬܘܪ ܪܘܒܪ. ܩܘܪܒܐ ܠ100 ܘܟܡܐ ܦܬܘܬ̈ܐ type ܡܚܝܐ ܝܘܢ، ܪܒܐ ܒܚܕܝܐ ܝܘܢ ܩܕ ܓܘ ܕܐܗܐ ܫܘܠܐ ܗܘܝܢ ܫܪܝܟܐ ܥܡܗ. ܘܐܘܚܟܐ ܡܢܕܝܢ̈ܐ ܫܦܝܪ̈ܐ ܐܝܬܢ ܓܘ ܕܐܗܐ thesis، ܩܕ ܐܢܫܐ ܒܝܕܥܝܐ ܝܠܗ ܐܘܡܬܐ ܐܬܘܪܝܬܐ ܡܢܝ ܝܠܗ ܘܡܘܕܝ ܝܠܗ. ܦܪܫܬܐ ܕܐܗܐ thesis، ܐܝܟ ܕܟܬܘܪ ܪܘܒܪ ܩܕ ܦܪܝܫܐ ܠܗ ܒܕܐܗܐ ܫܡܐ، ܝܠܗ ܢܝܫܢܩܐ ܕܐܗܐ ܩܕ ܐܝܬ ܗܘܐ ܚܕ ܚܘܒܐ ܐܘܡܬܢܝܐ ܩܕ ܐܢܫܐ ܓܘ ܕܗܝ ܥܕܢܐ ܐܗܐ ܫܘܠܐ ܥܒܕܐ ܠܗ. ܠܐ ܡܢܫܚ ܙܐ ܟܬܒܬܐ ܕܚܕ ܚܕܟܡܐ ܡܢܕܝ ܓܘ ܕܗܝ ܥܕܢܐ ܠܝܬ ܗܘܐ internet، ܠܝܬ ܗܘܐ، ܠܐ ܡܨܐ Google ܠܝܬ ܗܘܐ، ܦܪܩܐ ܛܠܒܬ ܗܘܐ. ܐܢܝ ܡܢܕܝܢ̈ܐ ܓܪܓ ܡܨܝܬ ܠܗ ܒܚܕ ܐܘܪܚܐ ܦܪܝܫܐ ܦܪܝܫܐ ܓܡܥܬ ܗܘܐ ܠܗܘܢ. ܘܐܗܐ ܫܘܠܐ ܪܘܒܪ ܥܒܕ ܠܗ ܪܒܐ ܨܦܝܝ. ܦܠܚܢ ܥܡ ܪܘܒܪ ܡܘܝܕܠܐ، ܢܣܝܢܢ ܩܕܡܝܐ ܐܝܟ ܕܐܡܪܝ، ܝܗܘܐ ܡܢ ܒܬܪ ܟܠܣܐ ܕ6 ܐܢܐ ܗܠ ܟܠܣܐ ܕ10 ܓܘ ܟܪܡܢܫܐ، ܟܣ ܪܒܝ ܠܘܣܐ، ܚܪܬܐ ܒܐܬܝܐ ܝܘܚ ܠܬܗܪܢ، ܓܘ ܬܗܪܢ ܥܒܪܐ ܝܘܚ ܓܘ ܗܝ ܩܘܒܘܚܬܐ ܩܕܡܝܬܐ ܕܦܘܠܚܢܐ ܐܘܡܬܢܝܐ. ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ ܗܘܐ ܠܗ ܫܘܬܐܣܬܐ ܓܘ ܬܗܪܢ. ܘܐܗܐ ܫܘܬܦܘܬܐ ܗܘܐ ܠܗ ܩܢܐ ܩܐ ܝܠܕ̈ܢ ܒܢܬܢ ܠܝܡܢ ܩܕ ܓܡܥܝ ܟܣ ܐܘܝܕܠܐ، ܚܕ ܩܐ ܕܗܘ ܐܚܪܢܐ ܡܠܦܝ، ܚܕ ܡܢ ܕܗܘ ܐܚܪܢܐ ܝܠܦܝ، ܐܝܢܐ ܪܘܚܐ ܕܐܘܡܬܢܝܘܬܐ، ܪܘܚܐ ܕܝܕܥܬܐ ܕܬܫܥܝܬܐ، ܪܘܚܐ ܕܒܪܝܬܐ ܕܚܕ ܪܘܚܐ ܓܘ ܓܘܢܩܐ ܩܕ ܬܚܡܢܝ ܒܣ ܫܩܠܬܐ ܕܗܩܘܝܬ̈ܐ ܕܐܘܡܬܐ ܐܬܘܪܝܬܐ، ܡܪܫܬܐ ܩܐ ܐܢܫ̈ܐ ܕܐܬܪܐ. ܐܗܐ ܝܗܘܐ ܗܘ ܦܘܠܚܢܐ ܩܫܝܐ ܩܕ ܬܡܐ ܗܘܐ ܠܗ. ܡܢ ܬܡܐ ܐܢܝ ܡܢܕܝܢ̈ܐ ܫܘܫܛܐ ܐܘܡܬܢܝܐ ܐܬܐ ܠܗ ܡܘܠܦܐ ܠܗ ܩܐ ܝܠܕ̈ܢ، ܩܐ ܒܢܬܢ ܐܚܢܢ. ܘܗܪ ܗܝ ܪܘܚܐ ܝܠܗ ܩܕ ܗܘܟܡܐ ܠܗ ܥܠ ܕܐܢܝ ܝܠ̈ܐ ܓܘܢܩ̈ܐ ܕܗܝ ܥܕܢܐ، ܩܕ ܝܗܘܐ ܓܘ ܫܘܬܦܘܬܐ ܫܘܫܛܐ، ܩܕ ܒܘܫܪܗܘܢ ܬܚܡܢܝܬ̈ܐ ܡܪܘܚܝ ܠܗܘܢ ܢܝܚܐ ܢܝܚܐ. ܒܚܙܝܐ ܝܘܚ ܩܕ ܒܬܚܡܢܝܬ̈ܐ ܕܒܣ ܕܒܪܝܬܐ ܕܚܕ ܫܘܬܐܣܐ ܦܘܠܝܛܝܩܝܐ، ܚܪܬܐ ܒܫܡܐ ܕAUA ܦܝܫܬܐ ܝܕܝܥܐ، ܟܠ ܐܢܝ ܒܐܬܝܐ ܝܢܐ ܡܢ ܕܐܢܝ ܓܡܥܝܬ̈ܐ، ܡܢ ܕܐܢܝ ܬܦܩܝܬ̈ܐ ܩܘܘܡܐ ܝܢܐ. ܩܐ ܕܕܟܬܘܪ ܪܘܒܪܬ ܗܘܐ ܠܗ ܡܢܬܝܢܐ ܓܘ ܕܐܢܝ ܫܘܠܢ̈ܐ. ܫܒܘܩ ܡܢ ܕܐܢܝ ܡܢܕܝܢ̈ܐ، ܚܕ ܢܘܩܙܐ ܐܚܪܢܐ ܫܦܝܪܐ ܩܕ ܐܝܬܢ، ܐܢܐ ܡܕܟܪܢ ܒܘܬ ܦܘܠܚܢܐ ܕܪܘܒܪܬ، ܝܠܗ ܫܬܐܣܬܐ ܕܒܝܬ ܕܪܡܢܬܐ ܓܘ ܬܗܪܢ ܩܐ ܐܬܘܪ̈ܝܐ ܕܠܝܬ ܗܘܐ ܠܗܘܢ ܡܨܝܬܐ ܙܘܙܢܝܬܐ ܚܝܠܢܬܐ، ܫܚܝܒܐ ܗܘܐ ܠܬܚܬ ܬܗܪܢ. ܬܡܐ ܐܗܐ ܒܝܬ ܕܪܡܢܬܐ ܦܝܫܠܗ ܫܘܬܐܣܬܐ، ܘܐܗܐ ܒܝܬ ܕܪܡܢܬܐ ܗܘܐ ܠܗ ܗܝܪܢܬܐ ܩܐ ܒܢܝ̈ ܐܘܡܬܢ، ܟܬܝܒܐ ܗܘܐ ܬܡܐ، ܫܬܦܩܝ ܗܘܘ ܒܚܟܝܡ̈ܐ، specialist ܣܘܪܝܝܐ ܩܕ ܐܝܬ ܗܘܐ ܓܘ ܬܗܪܢ، ܐܢܝ ܡܘܬܒܐ ܚܕܟܡܐ ܥܕܢܬ̈ܐ، ܟܠ ܚܕ ܡܢܝܗܝ ܟܬܝܒܐ ܒܢܘܒܗ، ܟܬܝܒܐ ܬܡܐ، ܡܪ̈ܥܢܐ ܚܙܝ ܗܘܘ ܠܗܘܢ. ܕܪ̈ܡܢܢܐ ܩܕ ܐܝܬ ܗܘܐ ܝܗܒܐ ܩܐ ܚܟܝܡ̈ܐ ܕܐܬܘܪ̈ܝܐ ܡܢ ܩܘܡܦܢܝܐ، ܕܐܙܚ ܗܘܐ ܓܡܥܚ ܗܘܐ ܠܗܘܢ، ܡܝܬܚ ܗܘܐ ܠܗܘܢ، ܘܐܗܐ ܒܝܬ ܕܪܡܢܬܐ ܗܘܐ ܠܗ ܚܕܐ ܗܝܪܬܐ ܪܒܐ ܪܒܐ ܓܘܪܬܐ ܬܡܐ. ܗܡܙܡ ܠܝ ܒܣ ܒܝܬ ܕܪܡܢܬܐ، ܕܟܪܝ ܚܕ ܡܢܕܝ ܐܚܪܢܐ ܩܕ ܬܢܝܬܘܢ، ܒܚܫܒܢ ܠܐܙܡ ܩܕ ܝܕܥܝܬܘܢ، ܡܢܚܐ ܡܪܝ ܕܢܚܐ ܦܛܪܝܪܟܐ ܐܝܡܢ ܕܝܗܘܐ ܦܝܫܐ ܣܝܡܐ ܩܫܐ ܩܐ ܬܗܪܢ، ܩܐ ܥܕܬܐ ܕܡܕܢܚܐ، ܐܬܐ ܠܗ ܠܬܗܪܢ، ܠܝܬ ܗܘܐ ܠܗ ܗܝܟ ܚܕ ܕܘܟܬܐ ܩܕ ܕܡܟ ܗܘܐ. ܐܚܢܢ ܐܬܐ ܠܢ ܚܕ ܡܢ ܐܘܬܩ̈ܐ ܕܒܝܬ ܕܪܡܢܬܐ ܣܘܦܩܐ ܠܢ ܩܬܗ، ܒܘܝܐ ܠܢ ܡܢܕܝܢ̈ܐ ܕܝܗܘܐ ܠܐܙܡ ܩܬܗ، ܫܘܢ ܣܒܝܢܐ، ܡܢ ܬܡܐ ܡܪܝ ܕܢܚܐ ܫܘܪܐ ܠܗ ܦܘܠܚܢܗ، ܡܢ ܓܘ ܕܗܝ ܒܝܬ ܕܪܡܢܬܐ ܫܘܪܐ ܠܗ ܦܘܠܚܢܗ. ܗܝ ܒܝܬ ܕܪܡܢܬܐ ܗܠ ܟܡܐ ܫܢ̈ܐ ܦܬܝܚܬܐ ܗܘܐ ܘܪܒܐ ܙܐ ܡܢܬܝܢܬܐ ܗܘܐ. ܒܚܪܬܐ ܪܘܒܪܬ ܒܐܬܝܐ ܝܠܗ، ܡܛܝܐ ܝܠܗ ܠܫܝܟܓܘ، ܬܡܐ ܒܪܝܐ ܝܠܗ ܚܕ ܫܘܠܐ ܒܘܫ ܡܥܓܒܢܐ ܡܢ ܕ ܬܝܣܘ ܘܒܘܫ ܡܢ ܕܐܚܪ̈ܢܐ، ܐܗܐ ܝܠܗ ܩܕ ܒܪܝܐ ܝܠܗ ܚܕ ܫܘܬܐܣܐ ܚܕܬܐ ܒܦܨܠܐ ܕܦܠܛܬܐ ܕܡܓܠܬܐ ܕܐܟܕܝܡܝܬܐ ܕܐܬܘܪ̈ܝܐ. ܠܐ ܝܕܥܢ ܟܡܐ ܡܢܘܟܘܢ ܐܗܐ ܚܙܝܘܬܘܢ، ܐܗܐ ܝܠܗ ܚܕ ܡܢܕܝ ܡܥܓܒܢܐ. ܗܘ ܡܢܕܝ ܒܘܫ ܫܦܝܪܐ ܝܠܗ ܩܕ ܐܚܢܢ ܓܘ ܡܠܬܐ ܕܝܢ ܩܘܡܐ ܝܠܗ، ܝܠܗ ܐܗܐ ܡܓܠܬܐ. ܪܘܒܪܬ ܙܚܡܬ ܕܐܗܐ ܪܒܐ ܓܪܝܫܐ ܝܠܗ، ܓܡܥܝܬܘܢ، ܡܝܬܝܬܘܢ، ܩܕ ܕܪܝܬܘܢ ܠܐܘܪܚܐ، ܐܦܢ ܟܬܒ̈ܐ ܪ̈ܫܝܐ ܕܝܢ ܡܠܬܢ ܘܐܚܪ̈ܢܐ ܓܘܗ ܫܪܘܫ ܝܢܐ ܒܟܬܒܐ ܝܢܐ، ܐܝܢܐ ܟܠܢܐܝܬ ܡܛܝܬܐ ܕܥܠܘܗ ܩܕ ܐܗܐ ܕܪܬ ܠܗ ܠܐܘܪܚܐ، ܝܠܗ ܚܕ ܫܘܠܐ ܪܒܐ ܟܬܘܢ. ܘܐܗܐ ܚܕ ܡܢ ܫܘܠܢ̈ܐ ܫܦܝܪ̈ܐ ܕܕܟܬܘܪ ܪܘܒܪܬ ܝܠܗ. ܐܢܐ ܡܢ ܕܐܗܐ ܒܘܫ ܙܘܕܐ ܠܝܬ ܠܝ ܚܕ ܡܢܕܝ ܬܢܝܢܐ، ܐܚܟܝ ܒܬ ܛܠܒܢ ܩܬܘܟ ܚܝ̈ܐ ܒܣܝܡ̈ܐ، ܚܘܠܡܢܐ ܨܦܝܝ، ܘܒܬ ܬܢܢ ܐܒܕ ܒܣܝܡܐ ܩܐ ܟܠ ܚܘܒܐ ܕܡܘܚܙܝܐ ܝܘܬ ܩܐ ܐܘܡܬܘܟ، ܘܟܡܐ ܨܦܝܐ ܫܪܝܪܐ ܦܠܝܚܐ ܝܘܬ ܩܐ ܐܘܡܬܘܟ. ܐܢܐ ܐܝܬ ܠܝ ܐܝܩܪܐ، ܫܘܒܗܪܐ ܩܕ ܝܘܢ ܚܒܪܐ ܗܘܝܐ ܥܡܘܟ ܓܘ ܡܬܚܐ ܕܐܢܝ ܟܡܐ ܫܢ̈ܐ. ܐܚܢܢ ܬܪܘܢܬܢ ܒܚܫܒܢ ܓܘ 83 ܫܢ̈ܐ ܝܘܚ. ܐܢܐ ܚܕ ܬܠܬܐ ܝܪ̈ܚܐ ܡܢܘܟ ܓܘܪܐ ܝܘܢ، ܐܢܬ ܡܢܝ ܓܘܪܐ ܝܘܬ ܠܐ ܒܝܕܥܝܐ. ܐܝܢܐ ܡܢ ܕܗܘ ܝܘܡܐ ܕܝܠܢ ܥܘܕܠܐ، ܐܚܢܢ ܗܘܝܢ ܝܠܗ ܚܕ ܚܘܝܪܘܝܘܬܐ ܪܒܐ ܩܘܪܒܐ ܥܘܕܠܐ. ܟܐ ܒܘ ܩܬܘܟ ܩܕ ܡܛܝ ܠܘܟ، ܡܘܢܬܝ ܠܘܟ ܓܘ ܦܘܠܚܢܐ ܐܘܡܬܢܝܐ، ܩܕ ܐܕܝܘܡ ܐܘܡܬܘܟ ܩܕܪܘܟ ܒܝܕܥܝܐ ܝܠܗ ܘܡܝܩܘܪܘܟ ܝܠܗ. ܗܘܝܬܘܢ ܒܣܝܡ̈ܐ، ܗܘܝ ܠܘܟܘܢ ܚܕ ܪܡܫܐ ܫܦܝܪܐ، ܟܠܘܟܘܢ ܡܘܝܕܠܐ، ܘܐܠܗܐ ܥܡܘܟܘܢ. ܦܘܫܘܢ ܒܫܝܢܐ. ܡܚܒܪܐ ܕܢܝܐܝܠ ܟܪܝܣܦܝ ܡܘܕܟܪܗ، ܐܪܣܝܐ ܦܘܠܝܣܝܢ ܝܗܘܐ ܚܕ ܡܢ ܫܬܐܣܢ̈ܐ ܕܫܘܫܛܐ ܐܘܡܬܢܝܐ، ܘܐܕܝܐ ܐܝܬܠܢ ܥܡܢ ܬܪܝ ܓܢܬ̈ܐ، ܡܝܩܪܐ ܪܘܒܪܬ ܒܒܐ ܘܒܪܬ ܙܘܓܗ ܟܬܪܝܢ ܒܒܐ، ܩܕ ܓܡܪܗܘܢ ܓܘ ܪܘܚܐ ܕܐܘܡܬܢܝܘܬܐ، ܟܕ ܦܠܚ ܠܗܘܢ ܓܘ ܫܘܫܛܐ ܐܘܡܬܢܝܐ. ܒܬ ܛܠܒܢ ܡܢ ܡܝܩܪܐ ܪܘܒܪܬ ܒܒܐ ܦܩܕ ܠܐܟܐ ܘܚܕܟܡܐ ܡܢ ܕܢܣܝܢ̈ܗ ܓܘ ܫܘܫܛܐ ܐܘܡܬܢܝܐ ܥܡܢ ܫܪܟ ܠܗܘܢ. ܒܣܝܡܬܐ ܪܒܐ. ܠܐ ܝܘܢ ܐܚܟܝ ܐܢܐ ܘܟܬܪܝܢ ܗܕܡ̈ܐ ܫܘܬܦ̈ܐ ܕܫܘܫܛܐ ܠܐܟܐ. ܫܒܘܩ ܡܢ ܓܢܗ ܕܟܬܘܪ، ܐܝܬܠܢ ܡܝܩܪܐ ܘܝܠܝܡ ܘܪܕܐ ܠܐܟܐ. ܕܝܠܗ ܒܫܢ̈ܐ ܬܓܒܪܢ ܫܘܬܦܐ ܕܫܘܫܛܐ ܘܝܠܗ ܩܬܝ role model. ܝܘܣܦ ܒܝܬ ܝܘܣܦ ܠܐܟܐ. ܡܝܩܪܐ ܦܒܠܢܐ ܘܡܝܩܪܐ ܦܪܢܟܠܝܢ. ܐܚܪܢܐ ܗܕܡ̈ܐ ܫܘܬܦ̈ܐ ܕܫܘܫܛܐ ܠܐ ܝܕܥܢ ܒܕܐܢܝ ܐܚܟܝ ܟܠܢ ܓܘܒܐ ܡܢܬܢ. ܐܝܢܐ ܒܘܫ ܙܘܕܐ ܡܢ ܟܡ ܗܙܢ ܥܠ ܗܡܙܡܬܝ ܚܕ ܡܢܕܝ ܒܥܝܢ ܡܕܥܢ ܠܘܟܘܢ. ܓܘ Los Angeles، ܡܢ ܣܦܘܠ ܒܕܐ ܦܣ ܚܕ ܛܘܪܐ ܝܠܗ ܩܕ ܡܢܗ ܣܝܒܝ 2005 ܝܠܗ. ܩܕ ܐܙܠܢ ܫܘܠܐ ܒܝܬܐ ܡܢ ܕܐܢܐ ܡܬܡܐ ܕܐܙܠܢ. ܥܠ ܕܐ ܣܦܘܠ ܒܕܐ ܦܣ ܥܠ ܪܘܚܐ ܐܝܬ ܗܘܐ ܚܕ ܡܕܪܫܬܐ ܕܦܪܘܣ ܒܬܪܝ. ܐܘ ܡܢܕܝ ܬܢܘܝܐ ܝܘܢ ܩܘܝܐ ܝܘܢ ܓܘ ܚܕ ܨܦܝܝ ܫܒܬܐ ܕܝܗܘܕܝ̈ܐ ܩܕ ܫܒܬܐ ܕܐܢܝ ܬܙܢ ܟܐ ܫܩܠܢ ܘܟܐ ܩܪܢ، ܡܣܒܒ ܟܐ ܚܫܒܢ ܡܢ ܝܗܘܕܝ̈ܐ ܐܢܫܐ ܒܘܫ ܙܘܕܐ ܟܐ ܡܨܝܐ ܠܗ. ܬܡܐ ܡܘܟܬܒܢܐ ܩܕ ܓܘ ܕܗܝ ܡܕܪܫܬܐ ܕܦܪܘܣ ܒܬܪܝ، ܓܘܘܒܢ ܩܕ ܚܕ ܡܢ ܐܣܟܘܠܝ̈ܐ ܕܓܢܗ ܡܬܝ ܠܗ ܓܘ ܕܗܝ ܡܕܪܫܬܐ ܫܡܐ ܡܟܬܒܝ ܠܗ ܘܒܛܠܒܢܐ ܡܢ ܡܕܪܫܬܐ ܩܕ ܫܪܝ ܠܫܢܐ ܕܝܗܘܕܝ̈ܐ ܙܐ ܡܠܘ. ܡܕܪܫܬܐ ܠܐ ܝܠܗ ܣܓܘܪܐ ܩܕ ܒܬ ܚܬܐ ܚܕ ܐܣܟܘܠܝܐ ܝܗܘܕܝܐ، program ܫܩܠܬܐ ܠܗ ܠܫܢܐ ܕܝܗܘܕܝ̈ܐ ܡܠܦܐ ܬܡܐ. ܪܒܐ ܥܕܢܐ ܠܐ ܝܠܗ ܥܒܕܐ، ܒܠܟܐ ܒܘܫ ܒܨܘܪܬܐ ܡܢ ܚܕ ܫܢܬܐ ܝܗܘܕܝ̈ܐ ܐܘܚܟܐ ܐܣܟܘܠܝܐ ܓܘ ܕܗܝ ܡܕܪܫܬܐ ܒܟܬܒܢܐ ܫܡܐ ܡܟܬܒܢܐ ܩܕ ܗܝ ܡܕܪܫܬܐ ܒܚܘܬܡܐ ܒܚܬܡܐ ܠܗ ܘܝܠܗ ܡܕܪܫܬܐ ܕܝܗܘܕܝ̈ܐ. ܐܕܝܐ ܠܐ ܚܡܘܠܐ ܩܘܡ ܩܡܘ ܐܬܘܣܐ ܝܘܠܝ. ܬܚܡܘܢܐ ܝܘܢ ܩܕ ܕܠܐ ܙܘܙ̈ܐ ܡܬܝܬܐ، ܠܐ ܚܪܫܬܐ ܚܕ ܡܢܕܝ، ܐܢܫܐ ܟܐ ܡܨܐ ܚܕ ܡܢܕܝ ܫܩܠ ܠܗ. ܘܒܚܙܝܐ ܝܘܢ ܩܕ ܐܗܐ ܫܘܬܦܘܬܐ ܡܝܩܪܬܐ ܬܓܒܪܢܬܐ ܐܗܐ ܫܘܠܐ ܥܒܕ ܠܗ. ܟܘ ܒܘܩܪܐ. ܐܕܝܐ ܡܚܬܐ ܫܦܝܪܬܐ ܓܘ San Jose، ܟܡܐ ܡܠܝܘܢ ܕܝܢ ܛܠܐ، ܐܝܢܐ ܡܢܕܝ ܕܟܠܗ ܫܘܠܐ ܥܒܕ. ܦܝܫܬܐ ܬܘܢܝܬܐ ܒܘܬ ܫܘܬܦܘܬܐ ܐܘܡܬܢܝܐ، ܚܕܟܐ ܒܘܬ ܫܘܬܦܘܬܐ ܒܥܝܢ ܩܬܘܟܘܢ. ܫܘܬܦܘܬܐ ܫܘܫܛܐ ܐܘܡܬܢܝܐ ܢܝܫܐ ܗܘ ܡܢܕܝ ܩܐ ܓܘ ܩܢܘܢܐ ܫܬܐܣܝܐ ܦܝܫܐ ܝܗܘܐ ܟܬܝܒܐ ܝܗܘܐ ܬܪܝ. ܚܕ ܡܢܗ ܝܗܘܐ ܗܝܪܬܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܡܣܒܒ ܫܘܬܦܘܬܐ ܫܘܫܛܐ ܐܘܡܬܢܝܐ ܐܣܝܪܬܐ ܝܗܘܐ ܒܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܕܬܪܝ ܡܠܦܬܐ ܕܠܫܢܐ ܐܬܘܪܝܐ. ܐܝܢܐ ܫܘܬܦܘܬܐ ܐܚܟܝ ܒܝܕ ܐܢܝ ܬܪܝ ܢܝܫ̈ܐ ܠܐ ܟܠܝܠܗ، ܡܣܒܒ ܬܪܝ ܢܝܫ̈ܐ ܒܝܕ ܝܠܗ. ܩܐ ܛܘܦܣܐ، ܡܘܬܒܐ ܕܐܬܘܪ̈ܝܐ ܕܬܗܪܢ ܩܢܝܬܐ ܕܙܘܙܢܝܐ ܠܝܬ ܗܘܐ. ܟܠ ܚܕ ܙܘܙ̈ܐ ܡܘ ܟܐ ܡܛܝ ܠܗܘܢ ܡܢ ܫܘܬܦܘܬܐ ܫܘܫܛܐ ܐܘܡܬܢܝܐ، ܡܣܒܒ ܫܘܬܦܘܬܐ ܫܘܫܛܐ ܐܘܡܬܢܝܐ ܐܚܘܝܬ̈ܐ ܟܐ ܝܗܒܐ ܙܘܙ̈ܐ ܫܡܐ ܩܡ ܗܘܐ ܘܟܠ ܙܘܙ̈ܐ ܟܐ ܝܗܒܐ ܩܐ ܡܘܬܒܐ. ܓܢܗ ܐܨܠܢ ܦܢܝ ܙܘܙ̈ܐ ܠܐ ܝܗܒܐ ܠܗ. ܐܝܡܢ ܣܢܝܩܐ ܝܘܚ ܗܘܐ ܠܚܕ ܙܘܙܐ ܓܪܙܚ ܠܗ ܡܢ ܡܘܬܒܐ ܛܠܒܚ ܗܘܐ ܒܣܡܐ ܠܘܟܘܢ 500 ܡܢ ܙܘܙ̈ܐ ܗܠ ܡܢ ܩܕ ܐܚܢܢ ܩܐ ܛܘܦܣܐ ܚܕ ܚܘܝܬܐ ܥܒܕܚ ܝܐ ܚܕ ܒܘܬܘܬܐ ܥܒܕܚ. ܟܐ ܗܘܚ ܗܘܐ ܣܢܝܩܐ ܕܡܘܬܒܐ، ܚܕܟܡܐ ܥܕܢܐ ܪܒܐ ܒܟܬܡܝܬܐ ܙܘܙ̈ܐ ܟܐ ܝܗܒܐ ܠܗ، ܐܦܢ ܙܘܙ̈ܐ ܝܗܒܐ. ܕܐܟܝ ܗܘܐ ܠܗ ܩܕ ܐܢܐ ܥܒܪܝ ܓܘ ܫܘܬܦܘܬܐ ܫܘܫܛܐ ܐܘܡܬܢܝܐ؟ ܚܠܘܡܝ ܥܡܢܘܐܝܠ ܪܡܣܢ، ܩܕ ܐܘܐ ܐܚܘܢ ܐܪܢ ܐܫܥܝܐ. ܚܕ ܝܘܡܐ ܕܚܕܒܫܒܐ ܩܬܝ ܐܝܕܝ ܫܩܠܐ ܠܗ، ܐܝܟ ܡܕܘܢ ܚܙܐ ܠܗ ܩܕ ܐܢܐ ܪܒܐ ܠܛܒܢ، ܪܒܐ ܬܘܒܢ، ܚܕ ܡܢܕܝ ܚܝܘܬܐ ܓܘܝ ܠܝܬ ܠܝ، ܐܬܝܐ ܝܘܢ ܡܢ ܕܐܢܝ ܗܩܝܬ̈ܐ ܕܒܠܫܢܐ ܦܪܣܝ ܦܝܫܐ ܦܘܫܩܐ ܕܗܡܐ ܝܢ ܡܢܕܝܢ̈ܐ ܐܚܪ̈ܢܐ ܒܩܪܝܐ ܝܘܢ، ܡܢܕܝܢ̈ܐ ܕܐܢܝ ܬܠܘܩܐ ܝܘܢ. ܐܝܕܝ ܫܩܠܐ ܠܗ ܠܘܒܠ ܠܗ ܥܠ ܚܕ ܒܝܬܐ. ܐܢܐ ܠܐ ܝܘܢ ܒܝܕܥܝܐ ܐܝܟܐ ܒܪܚܫܐ ܝܘܢ، ܬܡܐ ܡܚܝ ܠܗ ܚܕ ܦܪܨܘܦܐ ܐܬܐ ܠܗ، ܪܒܐ ܡܟܝܟܐ، ܪܒܐ ܣܝܡܦܬܝܐ، ܪܒܐ ܒܣܝܡܬܐ ܦܬܐ ܐܝܬ ܗܘܐ ܠܗ، ܘܗܘ ܦܪܨܘܦܐ ܠܐ ܝܗܘܐ ܫܒܘܩ ܡܢ، ܒܚܫܒܬ ܡܢܝ؟ ܝܘܣܦ ܒܝܬ ܝܘܣܦ. ܬܡܐ ܝܘܣܦ ܒܝܬ ܝܘܣܦ ܬܡܐ ܦܬܚ. ܐܢܬ ܕܩܡ ܬܡܐ ܩܕ ܬܐ ܫܘܬܦܘܬܐ ܫܘܫܛܐ. ܒܘܝܐ ܓܘܝܐ ܬܡܐ ܡܘܕܝ ܝܗܘܐ ܩܘܡܐ. ܕܟܬܘܪ ܪܘܒܪܬ ܦܘܠܝܣܝܐ، ܬܓܒܪܢܐ ܫܘܬܦܘܬܐ ܕܫܘܫܛܐ ܒܬ ܐܬܐ ܠܗ ܒܚܫܒܢ ܠܚܡܕܐ. ܐܢ ܒܕܝ ܡܝܩܪܐ ܕܢܝܐܝܠ ܟܪܝܣ ܒܬ ܐܬܐ ܠܗ ܬܓܒܪܢܐ. ܐܝܟ ܡܕܘܥܢ ܕܢܝܐܝܠ ܝܣܘܣ ܪܒܐ ܥܕܢܐ ܠܐ ܦܝܫ ܠܗ ܬܡܐ، ܘܡܝܩܪܐ ܘܝܠܝܡ ܘܪܕܐ ܗܘܐ ܠܗ ܩܐ ܚܕ ܡܬܚܐ ܬܓܒܪܢܐ ܫܘܬܦܘܬܐ ܕܫܘܫܛܐ. ܘܗܘܐ ܠܗ ܚܕ ܡܠܘܦܐ ܪܒܐ ܓܘܪܐ ܩܬܝ. ܫܘܬܦܘܬܐ ܕܫܘܫܛܐ ܢܝܫܐ ܕܐܟܝ ܕܡܘܕܝ ܠܝ ܬܪܝ ܡܢܕܝܢ̈ܐ، ܚܕ ܗܝܪܬܐ ܩܐ ܡܘܬܒ̈ܐ ܐܬܘܪ̈ܝܐ، ܚܕ ܙܐ ܩܐ ܡܠܦܬܐ ܕܠܫܢܐ ܕܐܬܘܪܝܐ. ܐܝܢܐ ܗܪ ܒܕܗܝ ܥܕܢܐ ܫܘܠܢܐ ܐܚܪܬܐ ܥܒܝܕ ܠܗ ܩܐ ܛܘܦܣܐ ܝܗܘܐ ܚܕ ܡܢ ܗܝܪܢܐ ܕܣܝܥܬܐ ܣܦܪܝܬܐ، ܐܢ ܚܕ ܥܒܕܘܬܐ ܟܐ ܒܥܝ ܗܘܐ ܥܒܕܝ ܗܘܐ ܩܐ ܗܪ ܕܐܢܝ ܫܘܬܦܘܬܐ ܕܫܘܫܛܐ ܟܐ ܬܢܝ ܗܘܐ ܘܐܚܢܢ ܟܐ ܚܒܛ ܗܘܐ ܐܢ ܗܝܪܬܐ ܩܐ ܣܝܥܬܐ ܣܦܪܝܬܐ ܟܐ ܥܒܕܚ ܗܘܐ. ܓܢܗ ܫܘܬܦܘܬܐ ܕܫܘܫܛܐ ܡܘ ܡܘܬܒ ܠܗ ܓܘ ܢܝܫܐ ܕܝܗ ܫܘܬ ܡܢ ܐܢܝ ܬܪܝ ܝܗܘܐ ܚܕ ܡܪܘܚܬܐ ܕܪܙܐ ܪܝܣܐ ܕܐܘܡܬܢ. ܐܢܐ ܟܐ ܚܫܒܢ ܩܕ ܪܙܐ ܪܝܣܐ ܝܢ tradition، ܐܢܝ ܩܐ ܚܕ ܐܘܡܬܐ ܚܕ ܡܘܕܝ ܝܢܐ، ܒܢܛܪܐ ܝܢܐ ܩܕ ܦܝܫܐ ܚܕ ܐܘܡܬܐ، ܘܪܙܐ ܪܝܣܐ ܕܝܢ ܐܝܟ 1 ܒܢܝܣܢ، ܡܥܒܘܕ ܠܗ ܩܕ ܐܚܢܢ ܦܝܫܚ ܐܬܘܪ̈ܝܐ. ܘܐܚܢܢ ܩܐ ܪܙܐ ܪܝܣܐ ܠܐ ܝܘܚ ܪܒܐ ܒܢܛܪܐ، ܡܢ ܣܒܒ ܚܕ ܚܘܬܐ ܝܗܒܚ، ܚܕ ܠܐ ܒܚܫܒܚ، ܚܕ ܙܘܙ̈ܐ ܒܬ ܡܝܬܚ، ܚܕ ܒܚܫܒܚ ܒܝܬܐ ܡܢܫܘܝܐ. ܐܝܢܐ ܗܘ 1 ܒܢܝܣܢ ܝܠܗ ܩܐ ܕܝܢ ܡܥܒܘܕ ܠܗ ܩܕ ܐܚܢܢ ܦܝܫܚ ܐܬܘܪ̈ܝܐ. ܐܗܐ ܡܢܕܝ ܓܘ ܫܘܬܦܘܬܐ ܕܫܘܫܛܐ ܪܒܐ ܦܝܫ ܠܗ ܡܘܪܘܚܐ. ܫܘܠܢܐ ܐܚܪܢܐ ܩܐ ܫܘܬܦܘܬܐ ܕܫܘܫܛܐ ܥܒܝܕ ܠܗ ܝܠܗ ܒܨܡܬܐ ܕܟܬܒܐ ܩܕ ܨܘܪܬܐ ܬܪܝ ܡܢ ܠܐܟܐ ܦܝܫ ܠܗ ܡܘܚܙܝܐ 1 ܒܢܝܣܢ، ܬܪܝ ܕܐܢܝ ܟܬܒ̈ܐ ܡܢ 1 ܒܢܝܣܢ ܦܝܫ ܠܗ ܒܨܡܬܐ ܕܝܗ ܫܘܬܦܘܬܐ ܕܫܘܫܛܐ. ܚܪܬܐ ܡܪܘܚܬܐ ܚܫ ܠܗ ܥܠ 2 ܒܬܡܘܙ ܝܘܡܐ ܕܢܩܒ̈ܐ ܐܬܘܪ̈ܝܐ. ܚܕ ܟܬܒܘܢܐ ܙܐ ܦܝܫ ܠܗ ܡܘܪܝܙܐ ܒܕܐܢܝ، ܚܕ ܡܢ ܗܕܡ̈ܐ ܡܝܩܪܬܐ ܦܠܘܪܐ ܩܓܪܝܢ، ܡܘܡܟܢ ܚܕܟܡܐ ܝܕܥܝ ܠܗ. ܐܝܢܐ ܒܫܡ ܬܢܝܢ ܩܕ ܐܗܐ ܪܒܐ ܩܘܪܒܐ ܗܘܐ ܠܗ ܥܠ ܩܘܝܡܐ ܡܫܠܡܢܝܬܐ، ܘܪܒܐ ܠܐ ܡܛܝ ܠܢ ܩܕ ܡܪܘܚܚ ܗܘܐ ܠܗ 2 ܒܬܡܘܙ. ܐܝܢܐ ܫܘܪܐ ܠܢ ܬܡܐ. ܐܝܟ ܒܚܙܝܐ ܝܘܢ ܩܕ ܠܐܟܐ ܚܕܟܡܐ ܥܕܢܬܐ ܚܕܟܡܐ ܦܨܘܠܝܬ̈ܐ ܦܝܫܐ ܢܫܩܝ. ܫܡ ܙܘܕܐ ܡܢ ܕܐܗܐ ܠܝܬ ܠܝ ܚܕ ܡܢܕܝ ܐܢܢܩܝܐ ܬܢܝܢ. ܐܢ ܐܝܬܠܘܟܘܢ ܒܘܩܪ̈ܐ ܒܘܬ ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ ܦܪܩܘܢ، ܐܢ ܠܐ ܐܢܐ ܠܐܟܐ ܗܡܙܡܬܝ ܒܚܬܡܐ. ܗܝܓܗ ܕܐܝܩܪܐ ܝܠܗ ܩܐ ܕܝܝ ܡܕܥܝܢܐ ܩܐ ܕܝܘܟܘܢ ܗܘ ܗܡܙܡܢܐ ܐܚܪܢܐ ܕܒܬ ܗܘܐ ܠܢ ܝܠܗ ܡܝܩܪܐ ܦܪܢܣܝܣ ܣܪܓܝܣ. ܡܝܩܪܐ ܦܪܢܣܝܣ ܣܪܓܝܣ ܗܪ ܡܢ ܫܪܝܬܐ ܕܡܓܠܬܐ ܐܟܕܝܡܝܬܐ ܗܘܝܐ ܝܠܗ ܦܘܠܚܢܐ ܘܗܝܘܪܐ ܓܘ ܕܐܗܐ ܡܓܠܬܐ ܩܐ ܐܣܝܐ ܦܘܠܝܣܝܢ. ܐܝܢܐ ܒܥܝܢ ܡܕܟܪܢ ܩܬܘܟܘܢ ܩܕ ܓܘ ܫܢܬܐ 2015، ܡܝܩܪܐ ܦܪܢܣܝܣ ܣܪܓܝܣ ܚܕ ܫܘܠܐ ܪܒܐ ܓܢܒܪܐ ܥܒܝܕ ܠܗ. ܡܘܬܒ ܠܗ ܚܕ ܟܣܦܐ، ܚܕ fund، ܓܘ ܒܝܬ ܨܘܒܐ ܕStanislaus, State University of Stanislaus. ܩܕ ܒܝܕ ܐܗܐ fund ܦܝܫܝ ܗܘܘ ܙܒܝܢܐ ܟܬܒ̈ܐ ܘܡܒܘܥ̈ܐ ܐܚܪ̈ܢܐ ܓܘ ܚܩܠܐ ܕAssyrian Studies ܩܐ ܢܛܪܬܐ ܕܡܪܕܘܬܐ ܕܐܬܘܪ̈ܝܐ ܕܩܐܡ. ܘܚܕ ܢܝܫܐ ܐܚܪܢܐ ܡܢ ܕܐܗܐ fund ܝܗܘܐ ܡܫܟܚܬܐ ܕܚܕ faculty member، ܡܬܝܬܐ ܕܚܕ ܟܘܪܣܝܐ ܕAssyrian Studies، ܗܕܟܐ ܩܕ ܐܗܐ faculty member ܒܬ ܡܠܦ ܗܘܐ ܟܘܪܣܐ ܓܘ ܗܓܬܐ ܕܐܬܘܪ̈ܝܐ. ܡܓܕ ܚܕ ܫܘܠܐ ܪܒܐ ܓܢܒܪܐ ܝܠܗ، ܚܕ ܟܦܐ ܚܝܠܢܐ ܩܐ ܦܪܢܣܝܣ. ܦܪܢܣܝܣ ܣܪܓܝܣ ܚܕ ܢܡܝܩܐ ܗܘܝܐ ܝܠܗ، ܚܕ lawyer ܓܘ Santa Barbara، ܘܗܘܝܐ ܕܦܪܢܣܐ ܝܠܗ، ܬܡܐ ܓܘܪܘܣܐ ܝܠܗ. ܒܘܬ ܗܕܟܐ ܦܣܣܐ ܛܠܒܚ ܡܢܘܟܘܢ ܩܕ ܚܕ ܣܗܡܐ ܡܢ ܗܡܙܡܬܗ ܥܒܕ ܠܗ ܠܫܢܐ ܕEnglish. ܦܩܕܘܢ ܝܐ ܟܠܘܟܘܢ ܗܘܝܬܘܢ ܒܣܝܡܐ. ܠܫܢܝ ܠܐ ܝܠܗ ܪܒܐ ܚܝܠܢܐ، ܠܫܢܐ ܕܝܡܝ ܠܐ ܝܠܗ ܠܫܢܐ ܕܝܝ. ܗܡܙܡܢ ܡܢܘܟܘܢ ܠܫܢܐ English، ܒܩܘܪܐ ܡܢ ܡܚܠܬܐ. So, the dictionary in English defines tribute as something that is said as testimonial to show gratitude, respect, honor, or praise. So, having had the opportunity to work with Robert for a number of years. I am delighted to pay tribute to him, and in particular to recognize one of his most impressive achievements that's been mentioned already in his biography here. I have known Robert and his family for a number of years, and he is truly a gentleman and a generous human being. He's someone of superb professional accomplishments that we have seen in his biography. He has published medical articles. He's been a faculty member at two prestigious medical schools. He participated in major national research projects, and along the way, he had very successful teaching career. But throughout his accomplishments, he has remained a man of profound curiosity, always eager to learn more. He's been someone who has at all times been fiercely proud of his Assyrian heritage. In the past, as we've heard, he's had first-hand contributions for the republication of out-of-print books about our language, and he's also been very active in promoting Assyrian language classes, and maybe I should have taken some of them. I am ever so grateful to Robert that we crossed paths and that our stars were properly aligned for a number of years. We were both engaged in a quest to advance studies about various facets of our heritage. The experience of working with Robert is something I will always cherish. And I'm glad to have a chance to say that today. Specifically, the effort that we made to shed light on our cultural birthright based on serious research and pursued through a periodical publication, which would eventually be called the Journal of Assyrian Academic Studies, known briefly as JAAS. Some may ask why, with all our other problems, there is any need to study history. And it's an understandable question, considering particularly the existential challenges we are meeting and facing today as a people in the Middle East, which has been turned upside down. In this connection, I think I should mention two things. There's a news outlet called AINA, Assyrian International News Agency. And I received just recently two emails from them. One of them talks about Iran. Yonatan Bet Kalia is a parliament member for the Assyrians in the Iranian parliament. And he was in Berlin recently to participate in an address on Syriac Christianity. And he pointed out that in Iran, where he's in a position to know, there are not less than 15,000 Assyrian or Christians, 15,000. That's all there is. More importantly, in Iraq, another email I got from AINA said that, according to a report on international religious freedom, there are now just 250,000 Christians left in Iraq. 250,000. 15 years ago, it was between 800,000 and 1,400,000. So you can see that things are rapidly deteriorating from the point of view of our presence in the Middle East. So why do we study history? The short answer I would give is that we know very little of our history, and even the small amount we think we know is often based on hearsay, rumor, or incomplete information. History helps to provide us our identity. we can best define ourselves against an identity based on a rich past. Our history is the best evidence for telling our national story. It helps to a better understanding of our national values, and it encourages a commitment to national loyalty. Jazz was original, I'm supposed to be talking about jazz, and I wanted to say that jazz was originally conceived by Dr. Edward Odishoo, who published the first two issues of the journal named Jazz. And I have the two copies here. They each contained a section in English and a section in our Syriac language. I immediately, when I met Dr. Odishoo at a program sponsored by the Southern California Assyrian Society, that's the first time I met him a number of years ago. And when I saw these that he had brought with him, I was immediately impressed. And in fact, I was really excited. And I went to him and I told him that I would like to help him in any future issues. But he said that his career was so time-consuming for him that he wouldn't have time to publish any more than these two issues. So I volunteered to serve him as the English language editor to try to lighten his load. And he accepted that. And I have been involved, or I got involved from that time on with the journal. The early journal pioneers included Sargon Hasso, who was very skilled in high tech and computer activity, the late Daniel Benjamin, who was very committed on the Assyrian language side as an editor, myself as the English language editor, and Robert Paulissian was the editor-in-chief and remained so throughout my tenure there. For the English part of this journal, I actively solicited research articles from members of our community. There were not too many, but I did what I could. But I also solicited articles from Western scholars, scholars of early Christianity, scholars of the Syriac language, and so forth. And it was not easy to find materials to publish. And at first, the articles were very few in our early issues. But with the help and guidance from Robert, the English section of the journal continued to grow in its ambition and in its quality. Although I do not read Assyrian myself, I'm confident that the Syriac side also enjoyed equal success. Personally, I consider my work on the journal one of the most gratifying things I have done in my life. I'm grateful to Robert for being there and for his stewardship. Robert was a meticulous reader of the materials that I intended for publication, and more than once he offered valuable adjustments to the texts that I had prepared and which I had edited. He was never heavy-handed. He had a very good soft sell approach, and he was very successful at it. I was enthused in my work, and Robert was a major source of that enthusiasm. Whether I was reviewing a book or editing an article, if I was tempted to slow down or flag in my effort, Robert was always there to encourage me on. He led the way in his low-key but inspirational manner. Thank you, Robert. Along the way, a number of other Assyrians have come forward, and they generously gave of their time and contributed a variety of articles to the pages of Jazz. I would be remiss not to mention Robert Baba, who has been very helpful to us in doing a lot of the paperwork for the society for a number of years now. But I especially want to mention Dr. Ariane Ishaya, who's been really a constant source of inspiration and good advice for me, and also been there to help when the journal has needed her help. On several occasions, I was able to consult Ariane, and she was always gracious with her time and sharing her considerable knowledge. Due to personal demands I had, I reduced my role from English editing a few years ago. Although I continue to contribute occasional book reviews, in time, Daniel Benjamin also resigned his duties on the Assyrian side. But even so, after losing his two editors that he'd had for a number of years, Robert continued with his task. He succeeded in attracting capable article contributors, and to my way of thinking, it's his greatest achievement, at least that I witnessed to, that he not only managed to maintain the publication, but quite frankly, each new issue has been marked by continual exceptional quality. I want to thank Robert for the road that he has traveled with JAAS over 30 years, from those first two tentative issues up to the recent issues that have been most impressive. And I have the two of the latest issues here, which can be compared to what we started. This leap forward is best illustrated by that contrast. It is my hope that what Robert has accomplished can serve as a compelling example to younger members of our community who aspire to serve our cause in a similar way. He offers us all a lesson in the possibilities of dedication. I conclude my comments by extending my sincere thanks to Robert and all his great contributions to the Assyrian people, and my sincere gratitude to him and to Martha, his spouse, and to his family for many years of friendship and support. ܒܣܝܡܐ ܪܒܐ.